ܫܠܡܐ ܠܘܟܘܢ، ܒܬܪ ܟܫܚܐ ܕ20 ܫܢ̈ܐ، ܡܚܒܛܢܘܬܐ ܕܪܒܐ ܡܢ ܦܪ̈ܨܘܦܐ، ܩܕ ܐܕܝܘܡ ܝܘܡܐ ܡܛܝܐ ܝܘܚ ܠܚܕ ܦܠܛܐ ܕܐܝܐ ܩܛܥܐ ܕܐܪܥܐ ܒܫܩܠܐ ܝܘܚ ܠܗ ܩܕ ܗܘܝܐ ܕܘܟܬܐ، ܩܕ ܗܘܝܐ ܪܡܙܐ ܝܢ ܣܗܕܘܬܐ ܘܕܘܟܬܐ ܩܐ ܣܗܕ̈ܐ ܗܘܝܐ ܐܬܝܐ ܒܢܝܬܐ، ܒܢܝܐ ܓܘ ܕܐܝܐ ܐܪܥܐ. ܗܠܒܬ ܐܘܐ ܚܘܒܛܐ ܝܗܘܐ ܕ20 ܕܚܘܪ̈ܢܐ، 20 ܕܦܪ̈ܨܘܦܐ، ܡܢ ܫܢܬܐ ܕ92 ܗܠ ܐܕܝܘܡ ܝܘܡܐ، ܩܕ ܝܠܗ ܡܫܘܪܟܐ ܟܠ ܚܕ ܒܚܕ ܦܨܠܐ، ܩܕ ܝܠܗ ܐܕܝܘܡ ܦܠܛܐ ܕܝܗ ܗܘܐ ܠܗ، ܩܕ ܐܝܐ ܝܠܗ ܚܕ ܐܪܥܐ، ܩܘܪܒܐ ܕ5 ܕܘܢܡ، ܦܝܫܐ ܝܗܒܠܬܐ ܩܐ ܡܬܒܬܐ، ܐܢ ܥܒܕܚ ܠܗ ܗܝܟܠܐ، ܐܢ ܥܒܕܚ ܠܗ ܪܡܙܐ ܕܣܗܕܐ ܐܬܘܪܝܐ ܓܘ ܡܕܝܢܬܐ ܕܣܡܝܠܐ. ܗܠܒܬ ܐܝ ܕܝܚܝܒܐ ܚܕܟܡܐ ܕܒܚ̈ܐ ܪܒܐ ܪܒܐ ܓܘܪ̈ܐ ܓܘ ܕܐܝܐ ܡܕܝܢܬܐ ܕܝܠܗ ܦܝܫܐ ܕܒܚܐ ܕܫܢܬܐ ܕ1933، ܘܐܝܐ ܕܘܟܬܐ ܒܬ ܗܘܝܐ ܚܕ ܪܡܙܐ ܩܐ ܕܗܝ ܣܗܕܘܬܐ ܕܝܗܢ. ܐܢܐ ܐܚܟܝ ܒܥܝܢ ܐܡܪܢ، ܛܢܢ ܕܡܢܬܢ ܡܢ ܟܠ ܡܫܪܟܢ̈ܐ ܕܝܠܗ ܗܘܝܐ ܓܘ ܕܐܘܐ ܫܘܠܐ، ܡܢ 92 ܒܠܟܐ ܕܐܢ ܓܢܗ ܝܗܘܐ ܪܒܝ ܝܥܩܘܒ ܝܘܢܕܒ ܟܢܐ ܓܘ ܦܪܠܡܢ ܕܟܘܪܕܣܬܢ، ܚܪܬܐ ܠܐ ܢܫܚ ܚܕ ܟܫܚܐ ܪܒܐ ܓܘܪܐ ܕܪܒܝܬܐ ܟܠܪܐ ܥܘܕܝܫܘ، ܐܦ ܐܝ ܕܗܘܐ ܡܚܫܚܬ ܠܗ ܚܕ ܩܛܥܐ ܒܠܟܐ ܕܝܗܘܐ ܒܘܫ ܙܥܘܪܬܐ ܡܢ ܕܐܝܐ، ܒܣ ܐܝ ܗܘܐ ܠܗ ܣܒܒ ܩܕ ܗܝ ܩܛܥܐ ܡܨܚ ܡܒܕܠܚ ܠܗ ܒܕܐܝܐ. ܘܗܪ ܗܕܟ ܟܫܚܐ ܕܕܟܬܘܪ ܓܝܡܣ ܗܝܕܘ، ܐܦ ܗܘ ܟܠܗ ܩܕ ܝܠܗ ܡܫܘܪܟܐ ܩܕ ܐܕܝܘܡ ܦܠܛܐ ܗܘܐ ܠܗ ܐܝܐ ܩܛܥܐ ܕܐܪܥܐ 5 ܕܘܢܡ ܬܘܝܐ ܩܐ ܪܡܙܐ ܕܣܗܕ̈ܐ. ܘܒܫܒܩܢ ܗܡܙܡܬܐ ܩܐ ܪܒܝܬܐ ܟܠܪܐ ܩܕ ܐܡܪܐ ܠܢ ܚܕ ܡܢܕܝ. ܒܣܝܡܐ ܪܒܐ، ܫܠܡܐ ܠܘܟܘܢ. ܒܫܝܢܐ ܐܬܐ ܠܘܟܘܢ ܪܒܝ ܣܡ ܕܪܡܘ ܡܢ ܓܡܥܬ ܕܝܠܗ ܐܣܝܐ، ܒܫܝܢܐ ܐܬܐ ܠܘܟܘܢ ܓܘ ܡܕܝܢܬܐ ܕܢܘܗܕܪܐ. ܐܕܝܘܡ ܚܕ ܝܘܡܐ ܛܠܥ ܠܝ ܟܣܠܝ ܪܒܐ ܡܛܚܢܐ ܝܠܗ ܘܚܕ ܢܝܫܐ ܡܢ ܢܝܫܐ ܕܒܥܝܢ ܗܘܐ ܐܢܐ ܕܡܛܚ ܗܘܐ ܐܠܗ ܕܝܗ. ܝܘܚ ܕܐܝܐ، ܝܥܢܝ، ܥܒܕܐ ܚܕ خطوة فعلية ܕܥܒܕܚ ܠܗ. ܡܚܕܝ ܓܗ ܕܐܡܝܪܗ ܪܒܝ ܫܡܥܘܢ، ܝܥܢܝ ܐܢܐ ܗܪ ܟܡܐ ܝܪ̈ܚܐ ܝܘܢ ܘܣܩܬܐ ܠܦܪܠܡܢ، ܘܥܒܕܬܢ، ܝܥܢܝ، خطوات فعلية ܬܐ ܕܗܘ موضوع، ܘܟܬܒܬܢ عريضة، ܘܥܒܕܬܢ ܠܗ ܒܘܩܬܐ ܕܝܗ ܬܐ محافظ دكتور فرهاد الأتروشي، ܘܗܪ ܥܕܢܐ ܕܝܗ ܡܘܣܩܐ ܝܠܗ ܘܥܒܝܕܐ ܚܕ لجنة، ܘܥܒܕ ܠܗ، مخصص ܠܗ ܚܕ ܩܛܥܐ ܕܐܪܥܐ ܓܘ ܣܡܝܠ. ܐܝܢܐ، ܝܥܢܝ يمكن المصلحة العامة، ܬܘܝܐ ܝܘܚ، ܝܥܢܝ، ܡܒܘܕܠܬܐ ܒܝܬ ܕܝܠܗ ܒܘܫ ܓܘܪܬܐ ܡܢܝܗ ܐܝܬ ܠܗ ܡܘܠܐ، ܝܥܢܝ، ܒܣܡܐ ܓܢܗ ܕܝܠܗ ܦܠܝܚܬܐ ܗܕܟܐ ܡܢܕܝ، ܘܐܢܐ ܢܝܫܝ ܗܘ ܝܠܗ ܒܣ ܕܒܪܝܐ ܘܕܡܬܚ ܩܝܡܬܐ ܬܐ ܕܗܝܓܗ ܕܐܬܘܚ ܡܙܝܚܘܚ ܗܘ ܝܘܡܐ ܘܒܣܡܐ ܓܢܘܟܘܢ. ܫܘܪܐ ܫܠܡܐ ܠܟܠܘܟܘܢ، ܐܝܟ ܕܡܘܕܟܪܗ ܪܒܝ ܫܡܥܘܢ، ܡܢ 92 ܝܘܡܐ ܩܕܡܝܐ ܓܘ ܦܪܠܡܢ ܕܝܘܚ ܡܫܘܪܝܐ ܝܘܡܐ ܕܣܗܕ̈ܐ ܕܦܝܫܐ ܩܘܒܠܐ، ܝܘܡܐ ܕܣܗܕ̈ܐ ܕܐܘܡܬܢ، ܝܘܡܐ ܕܣܗܕ̈ܐ ܐܬܘܪܝܐ، 1992. ܗܠܒܬ ܡܢ ܕܗܘ ܝܘܡܐ ܗܘܝܬܐ ܝܠܗ ܚܕ ܓܗܐ نفس ܠܐ ܒܣܡܬܐ ܡܢ ܚܕܟܡܐ ܦܪ̈ܨܘܦܐ، ܩܕ ܣܗܕ̈ܐ ܠܐ ܗܘܝܐ ܡܢ ܚܕ ܬܘܕܝܬܐ ܐܚܪܬܐ. ܐܝܢܐ ܫܟܝܪܐ ܐܠܗܐ majority ܐܡܪܚ ܠܗ، أغلبية ܓܘ ܦܪܠܡܢ ܝܗܘܐ ܡܢܢ. ܘܗܪ ܒܕܗܝ ܥܕܢܐ ܡܒܪܩ ܒܝܠܐ ܠܗ ܩܐ ܦܘܣܩܢܐ ܩܕ ܝܠܗ 7 ܒܛܒܚ ܝܘܡܐ ܕܣܗܕ̈ܐ ܪܘܫܡܝܐ ܓܘ ܐܬܪܐ. ܒܬܪ ܡܢܗ ܡܫܘܪܝܐ ܝܘܚ ܐܝܟ ܕܝܠܗ ܡܕܟܘܪܐ ܪܒܝ، ܩܕ إنه ܗܘܐ ܠܢ ܚܕ ܫܘܦܐ، ܘܐܚܢܢ ܠܐ ܝܘܚ ܬܘܚܡܢܐ ܗܕܟܐ ܐܪܥܐ ܓܘܪܬܐ ܕܘܙܘܬܐ ܡܬܚܡܘܢܐ ܝܘܚ ܗܘܐ، ܪܘܡܬܐ ܕܗܘܐ ܩܕܡܝܐ، ܦܪܡܐ ܒܪܝܐ ܝܠܗ ܒܪܝܫܐ، ܝܥܢܝ، ܐܡܪܚ ܠܗ ܩܢܛܪܘܢ ܕܦܘܠܝܣ ܕܥܝܪܩ ܝܗܘܐ ܪܫ ܕܗܝ ܪܘܡܬܐ ܬܡܐ، ܩܕ ܫܪܝ ܡܢ ܣܒܝ ܘܐܢܫ̈ܢ ܪܒܐ، 20 ܩܕ ܦܝܫ ܠܗ ܦܪܝܡܐ ܘܩܛܝܠܐ ܬܡܐ. ܐܕܝܘܡ ܟܠܝܚ ܠܚܫܪ، ܣܒܝܬܐ ܝܠܗ ܒܕܡܐ ܕܐܒܗ̈ܬܢ ܠܐܟܐ. 1933 ܓܘ ܦܪܡܐ ܕܣܡܝܠܐ. ܘܗܘ ܒܣܝܡܐ ܟܠܗ ܒܫܝܢܐ ܚܒܘܠܐ ܙܐ ܡܫܕܪܘܬܢ ܡܢ ܐܡܪܝܟܐ، ܡܝܩܪܐ ܣܡ، ܡܝܩܪܐ ܐܘܓܪ، ܡܝܩܪܐ ܐܠܟܣ ܘܐܚܪ̈ܢܐ ܘܣܪܐ ܘܫܪܟܐ ܕܝܢܐ ܐܬܝܐ ܡܢ ܐܡܪܝܟܐ. ܩܕ ܐܢܝ ܙܐ ܐܝܬ ܗܘܐ ܠܗ ܚܕܟܡܐ ܒܥܘܝ̈ܬܐ ܩܕ ܗܡܫܐ ܛܠܝܒܐ ܝܘܚ ܠܗ ܒܥܘܝ̈ܬܐ. ܗܕܝܐ ܙܐ ܡܙܝܘܕܐ ܝܠܗ ܒܪܓ̰ܠܢ ܝܨܝܦܘܬܐ ܕܝܢ. ܗܪ ܗܕܟ ܒܣܝܡܐ ܪܒܐ ܩܕ ܝܠܗ ܓܘ ܦܪܠܡܢ ܟܠܪܐ ܘܫܪܟܐ ܕܚܒܪ̈ܘܬܐ ܐܚܪ̈ܢܐ، ܝܢ ܟܠܗ ܓܘ ܦܢܝܬܐ، ܩܕ ܝܠܗ ܡܫܘܪܟܐ، ܩܕ ܗܘܐ ܠܢ ܐܝܐ ܢܛܪܐ ܐܡܪܚ ܠܗ، ܢܛܪܐ ܕܟܪܐ ܕܦܪܡܐ ܕܣܡܝܠܐ. ܣܡܝܠܐ ܠܐ ܗܘܐ ܒܘܫ ܒܨܘܪܬܐ ܡܢ ܚܠܒܓܐ. ܚܠܒܓܐ ܐܝܬ ܗܘܐ ܠܗ ܡܪܘܬܐ ܘܩܡ ܣܢܕܝ ܠܗ ܕܘܢܝܐ ܩܕ ܐܕܝܘܡ ܚܕ ܝܘܩܪܐ ܓܘܪܐ ܫܩܝܠܐ ܝܠܗ ܡܢ، ܐܡܪܚ ܠܗ كردستان إقليم، ܩܕ ܐܝܢ ܡܝܬܐ ܠܗ ܣܒܒ ܩܐ ܣܢܕܬܐ ܬܒܝܠܝܬܐ ܩܐܠܢ. ܐܚܢܝ ܙܐ ܓܘ ܐܬܪܐ، ܓܘ ܦܪܢܣܐ ܐܝܬ ܠܝ ܢܛܪܐ، ܘܓܘ ܐܪܡܝܢܝܐ ܐܝܬ ܠܝ ܢܛܪܐ ܕܣܗܕ̈ܐ ܕܐܘܡܬܝ، ܐܝܢܐ ܓܘ ܐܬܪܐ ܕܓܢܝ ܓܘ ܣܡܝܠܐ ܠܝܬ ܗܘܐ ܠܝ ܗܠ ܐܕܝܘܡ. ܠܐ ܝܠܗ ܩܒܠܬܐ ܐܝܐ. ܒܣ ܗܕܟ ܒܣܦܪܐ ܝܘܚ ܡܢ ܫܘܠܛܢܐ ܕܐܩܠܝܡܐ ܘܡܢ ܫܘܠܛܢܐ ܕܒܓܕܕ ܩܕ ܡܘܕܝ ܡܘܕܝܬܐ ܪܘܫܡܝܬܐ ܒܕܐܗܐ ܦܪܡܐ ܕܝܠܗ ܒܪܝܐ ܠܐܘܡܬܢ. ܩܡ ܟܠ ܡܢܕܝ. ܐܝܐ ܚܕ، ܬܪܝ، ܐܝܬܠܢ 64 ܡܬܘ̈ܬܐ ܣܦܝܩܐ ܝܠܗ ܒܝܘܡܢ̈ܐ ܕܣܡܝܠܐ. ܐܢܐ ܐܪܥܬܐ ܕܐܒܗ̈ܬܢ ܗܘܐ، ܕܝܘ ܦܝܫܐ ܝܠܗ ܣܦܝܩܐ، demography ܫܘܚܠܦܬܐ ܝܠܗ. ܗܪ ܗܕܟ ܙܐ ܒܬܪ ܡܢܗ ܕܐܝܬܢ تجاوزات، ܠܐ ܐܚܟܝ ܐܝܐ ܐܪܥܐ ܐܡܪܚ ܠܗ ܥܒܕܚ ܠܗ ܐܘ ܢܛܪܐ، ܐܠܐ ܐܢ ܒܥܘܝ̈ܬܐ ܕܐܝܬܠܢ ܐܚܪ̈ܢܐ ܡܢ تجاوزات ܠܡܬܘ̈ܬܐ ܡܫܘܪܟܐ، ܣܒܪܐ ܐܝܬܠܢ حكومة إقليم ܦܪܝܫܐܝܬ ܓܘ ܕܗܘܟ. ܡܝܩܪܐ ܡܣܥܘܕ ܒܪܙܢܝ ܦܘܩܕܢܐ ܝܗܒܐ ܝܠܗ، ܡܝܩܪܐ ܢܝܟܝܪܒܢ ܒܪܙܢܝ order ܝܗܒܐ ܝܠܗ ܚܕܐ ܓܗܐ ܐܚܪܬܐ ܩܐ ܕܗܘܟ. ܐܪܒܥܐ file حاضر ܝܠܗ ܐܕܝܘܡ ܩܐ ܥܒܕܝ معالجات ܐܢ ܩܨܬ ܐܪܥܬܐ. ܣܦܪܬܐ ܐܝܬܠܢ ܡܢ حكومة إقليم، ܐܝ ܙܐ ܦܝܫܐ ܫܪܝܬܐ، ܘܗܪ ܗܕܟ ܒܥܝܢ ܐܡܪܢ ܩܐ ܚܕܟܡܐ ܕܝܠܗ ܕܠܐ ܟܝܦܐ ܒܝܢ، ܝܢ ܐܡܪܢ ܦܚܠܬܐ ܡܢ ܠܐ ܝܠܗ ܣܡܝܐ ܡܢ ܥܝܢܐ، ܣܡܝܐ ܡܢ ܠܒܐ. ܚܒܪ̈ܢܐ ܠܐ ܒܣܝܡ̈ܐ ܐܕܝܘܡ ܨܘܬܐ ܓܘ internet ܩܐ ܝܢ ܡܫܕܪܘܬܐ ܝܢ ܗܕܡ̈ܐ ܓܘ حكومة إقليم ܒܢܝ̈ ܐܘܡܬܢ، ܒܫܡܢ ܐܡܪܢ. ܠܐ ܡܨܬ ܒܢܬ ܠܗ قلعة ܕܝܘܟ ܦܠܚܬܐ ܕܩܠܥܬ̈ܐ ܕܐܚܪ̈ܢܐ. ܐܢܬ ܓܪܓ ܗܘܬ، ܐܢ ܒܥܝܬ ܒܢܬ ܠܗ قلعة ܕܓܢܘܟ، ܓܪܓ ܐܢܬ ܗܘܬ حاضر ܩܐ ܕܒܚܬܐ، ܩܐ ܦܘܠܚܢܐ، ܩܐ ܫܪܫܝܬܐ، ܩܐ ܚܫܐ ܠܩܕܡܐ. ܠܐ ܐܚܟܝ ܡܢ ܪܚܩܐ ܕܐܬ ܟܝܦܐ ܬܠܚܬ ܩܠܥܬ̈ܐ ܕܐܚܪ̈ܢܐ، ܩܕ ܐܢܬ ܒܢܬ قلعة ܕܓܢܘܟ، ܠܐ ܒܢܝܐ قلعة ܕܓܢܘܟ ܦܠܚܐ ܩܠܥܬ̈ܐ ܕܐܚܪ̈ܢܐ. ܘܗܪ ܗܕܟ ܙܐ ܬܪܝ ܐܡܘܬ̈ܐ ܕܒܚܝܐ ܝܢܐ ܒ100 ܫܢ̈ܐ ܡܢ ܚܕܕܐ، ܓܪܓ ܡܣܝܡ ܒܠܐ ܐܢܫܐ ܠܗܡܙܡܬܐ ܕܝܠܗ ܗܡܙܘܡܐ ܠܗ. ܠܐ ܓܪܓ ܡܪܬܐ ܐܢ ܨܘܬܐ ܡܢ ܒܪܝܡܬܐ ܠܫܒܒܘܬܢ ܕ100 ܫܢ̈ܐ ܦܝܫܐ ܠܐܟܐ. ܓܘ ܗܟܪܝ ܐܬܐ ܠܗ ܚܕܟܡܐ ܐܢܫ̈ܐ ܕܡܝܢ̈ܐ ܠداعش ܒܚܟܡܐ ܘܠܝ. ܒܢܝ̈ ܐܘܡܬܢ ܚܫ ܠܗ ܠܡܨܪ ܡܘܬܐ ܠܗ ܚܕܐ ܓܗܐ ܐܚܪܬܐ ܘܠܝ ܕܝܗܘܐ ܩܘܪܕܝܐ ܐܨܠܐ، ܐܘ ܠܝܬ ܗܘܐ ܠܗ ܦܘܪܫܢܝܐ ܡܫܝܚܝܐ ܡܫܠܡܢܐ. ܡܢ ܩܗܪܐ ܩܡ ܡܬܝ ܠܗ ܘܩܡ ܛܥܢܝ ܠܗ، ܩܡ ܩܛܠܝ ܠܗ ܐܘ ܘܠܝ ܕܝܗܘܐ racist، ܕܝܗܘܐ 100% fanatic، ܘܩܡ ܡܬܝ ܠܗ ܐܘ ܘܠܝ ܩܘܪܕܝܐ ܚܕܐ ܓܗܐ ܐܚܪܬܐ ܓܘ ܗܟܪܝ ܣܒܒ شريعة الإسلام ܠܐ ܩܒܠܐ ܗܘܐ ܣܘܪܝܐ ܘܠܝ. ܗܘܐ ܠܗ ܚܒܪܐ ܩܐ ܐܣܛܢܒܘܠ ܩܕ ܐܚܢܝ ܗܪ ܐܢܝ ܝܘܚ، ܠܝܬ ܠܢ ܟܠ ܩܛܪܐ ܡܢ ܗܘܟܡܐ، ܐܠܐ ܐܝܬ ܗܘܐ ܠܢ ܩܛܪܐ ܡܢ ܕܐܘܐ ܐܢܫܐ. ܗܘ ܐܢܫܐ ܡܦܘܪܩ ܠܗ ܡܘܬܒ ܠܗ ܘܠܝ ܚܕ ܐܚܪܢܐ، ܩܕ ܝܣܘܪܐ ܒܣܝܡܐ ܐܝܐ ܩܡ 100 ܫܢ̈ܐ. ܐܕܝܘܡ ܕܐܟܝ؟ ܒܪܢܫܘܬܐ ܚܫܐ ܠܗ diversity، ܒܪܢܫܘܬܐ ܚܫܐ ܠܗ ܚܝܘܬܐ ܡܚܕܕܐ، ܫܪܝܟܐ، ܫܘܬܦܐ. ܣܒܪܐ ܐܝܬܠܢ ܡܢ ܫܘܠܛܢܐ ܕܐܩܠܝܡܐ ܘܒܓܕܕ، ܠܐ ܐܚܟܝ ܐܩܠܝܡܐ، ܐܦ ܒܓܕܕ. ܐܗܐ ܫܪܝܟܘܬܐ ܘܫܘܬܦܘܬܐ ܓܘ ܡܚܕܕܐ، ܚܝܘܬܐ ܓܘ ܐܬܪܐ ܓܪܓ ܦܝܫܐ ܢܛܪܬܐ ܘܒܚܘܡܝܬܐ. ܕܐܟܝ ܦܝܫܐ ܢܛܪܬܐ؟ ܠܐ ܒܚܒܪ̈ܢܐ ܒܣܝܡ̈ܐ، ܐܠܐ ܒܥܒܕܐ. ܥܒܕܐ ܐܢ ܕܝܠܗ ܫܪܝܟܘܬܐ ܓܘ ܫܘܠܛܢܐ، ܐܢ ܕܝܠܗ ܚܕ ܦܘܪܫܢܝܐ ܓܘ ܦܪܣܬܐ ܕܚܝܘܬܐ، ܐܢ ܫܪܟܐ ܕܡܪܕܝܢ̈ܐ. ܐܢܐ ܡܢܕܪܫ ܒܥܝܢ ܛܥܢ ܡܢܬܐ ܡܢ محافظة ܘܡܢ ܚܒܪ̈ܘܬܢ ܓܘ ܫܘܠܛܢܐ ܕܐܩܠܝܡܐ، ܓܘ ܦܪܠܡܢ ܕܐܩܠܝܡܐ ܘܠܐܟܐ، ܘܡܫܕܪܘܬܐ ܕܝܢܐ ܐܬܝ ܟܠܗ ܚܘܬ ܒܣܝܡ̈ܐ ܩܐ ܕܐܗܐ ܐܡܪܚ ܠܗ ܝܨܝܦܘܬܐ، ܝܢ ܐܡܪܚ ܠܗ ܐܘ ܟܝܟܐ ܕܫܩܠ ܠܗ ܒܘܬ ܕܐܝܐ ܒܥܘܬܐ ܕܝܘܚ ܛܠܝܒܐ ܠܗ ܗܡܫܐ ܘܛܠܒܐ ܠܗ ܗܕܝܐ ܙܐ. ܣܒܪܐ ܐܝܬܠܢ ܒܢܝ̈ ܐܘܡܬܢ ܓܒ̈ܐ ܫܘܬܐܣ̈ܐ. ܝܥܢܝ ܠܐ ܗܘܝܐ ܬܡܐ ܚܕ ܣܗܡܘܬܐ ܐܢܐ ܝܢ ܐܢܬ، ܠܐ. ܝܠܗ ܙܒܘܬܐ ܐܘܡܬܢܝܬܐ ܕܟܠܢ ܝܠܗ. ܠܐ ܝܠܗ ܕܚܕ ܓܒܐ، ܠܐ ܝܠܗ ܕܚܕ ܦܪܨܘܦܐ. ܓܪܓ ܡܚܕܕܐ ܐܚܢܝ ܡܨܚ ܟܠܢ ܚܕ ܣܢܕܢܐ ܕܗܘ ܐܚܪܢܐ ܗܘܚ، ܩܕ ܡܨܚ ܚܕ ܦܠܛܐ ܒܣܝܡܐ ܩܐ ܐܘܡܬܢ ܡܝܬܚ. ܒܣܝܡܐ ܗܘܝܬܘܢ ܪܒܐ ܩܐ ܟܠ ܚܕ ܫܘܠܐ. ܒܢܝ̈ ܐܘܡܬܝ ܡܘܚܒ̈ܐ ܟܠܘܟܘܢ، ܫܠܡܐ ܥܠܘܟܘܢ. ܩܢܝ ܩܪܐ ܓܘ ܕܘܟܬܝܠܐ ܕܐܗܐ ܐܪܥܐ ܐܢܐ ܐܝܓܗ ܩܕܡܝܬܐ ܝܠܗ ܓܘ ܚܝܝ ܒܐܬܝܐ ܠܐܟܐ. ܐܗܐ ܐܪܥܐ ܝܠܗ ܡܘܬܝܬܐ ܒܕܡܐ ܕܣܗܕ̈ܢ. ܒܝܘܡܐ ܕܥܒܪ ܝܗܘܐ ܚܕܘܬܐ ܓܘܪܬܐ ܩܬܢ، ܐܝܓܗ ܕمحافظ ܕܕܗܘܟ ܩܛܝܠܗ ܩܕ ܪܘܫܡܐܝܬ ܥܒܕ ܠܗ announce، ܐܗܐ ܐܪܥܐ ܦܝܫܐ ܝܗܒܠܬܐ ܪܘܫܡܐܝܬ ܡܢ ܫܘܠܛܢܐ ܕKRG. ܗܠܒܬ ܐܝܟ ܡܘܟܪܘܟܘܢ ܟܠܘܟܘܢ، ܪܒܐ ܓܢܬ̈ܐ ܦܠܝܚܐ ܝܢܐ ܥܠܗ، ܘܦܪܝܫܐܝܬ ܟܠܪܐ ܕܝܠܗ ܡܢ ܫܢܬܐ 2019 ܩܢܝܬܐ ܠܚܕ ܐܪܥܐ، ܐܝܢܐ ܠܐ ܦܘܠܚܢܐ ܠܐ ܦܝܫ ܠܗ ܦܠܝܚܐ ܥܠܗ. ܐܚܢܢ ܫܢܬܐ 23 ܡܘܝܐ ܠܢ ܓܘ Congress ܕܐܡܪܝܟܐ ܡܘܕܝܬܐ ܒܦܪܡܢ ܕܣܡܝܠܐ. ܗܠ ܗܝܓܗ ܐܝ ܚܕ ܫܢܬܐ ܚܬܢ ܬܦܩܠܢ ܒبيان عبد الرحمن، ܝܗܘܐ ܩܝܘܡܬܐ ܕKRG، ܬܦܩܠܢ ܒܝܗ ܘܛܠܒ ܠܢ ܩܕ ܚܕ ܐܪܥܐ ܦܝܫܐ ܝܗܒܠܬܐ ܩܐ ܣܡܝܠܐ. ܘܦܠܝܚܐ ܝܘܚ ܥܠܗ، ܗܘܝ ܒܣܝܡܐ، ܦܪܝܫܐܝܬ ܕܟܬܘܪ ܓܝܡܣ، ܫܕܘܪܢ ܝܗܘܐ ܒܝܕܝܘ ܒܘܬ ܐܪܥܬܐ، ܗܘܝܐ ܦܘܠܚܢܐ ܥܠܗ ܡܢܗ، ܘܗܘܝ ܒܣܝܡܐ ܕܐ ܦܪܝܫܐܝܬ ܐܚܘܢܢ ܕܣܬܘ ܫܪܘܢܝ، ܗܘ ܝܗܘܐ نقطة الاتصال، ܐܝܬ ܗܘܐ ܠܢ ܐܣܩܘܝܬ̈ܐ، ܘܐܝܢ ܝܗܘܐ ܐܣܩܘܝܬ̈ܐ ܡܢ KRG، ܡܪܚ ܗܘܐ ܩܬܗ ܘܐܢ ܡܡܛܘܝܐ ܗܘܐ ܚܒܪܐ، ܐܗܐ ܐܪܥܐ ܒܘܫܒܢ ܓܝܡܣ، ܕܟܬܘܪ ܓܝܡܣ، ܐܢܬ ܡܘܫܚܠܦ ܠܗ. ܘܫܘܕܪܗ ܒܝܕܝܘ ܩܬܢ، ܗܘܐ ܠܢ ܪܙܝ ܒܝܗ، ܣܒܒ ܚܙܐ ܠܢ ܚܕ park ܓܘ ܕܦܢܗ. ܐܚܟܝ ܬܡܠ ܫܩܝܠܚ ܗܘܐ ܬܪܝ ܕܘܢܡ̈ܐ ܦܠܓܐ، ܐܕܝܘܡ ܗܘܐ ܠܗܘܢ ܚܡܫܐ. ܗܘܝ ܒܣܝܡܐ. ܘܗܘܝ ܒܣܝܡܐ ܝܩܝܪܐ محافظ ܫܡܥܘܢ. ܗܘܝ ܟܠܘܟܘܢ ܒܣܝܡܐ. ܐܡܝܪܗ ܪܒܝ ܝܥܩܘܒ، ܐܗܐ ܠܐ ܝܠܗ ܚܕ credit ܩܐ ܗܝܟ ܚܕ ܦܪܨܘܦܐ. ܐܝܟ ܕܐܡܝܪܢ ܬܡܠ ܩܐ محافظ، ܐܝܓܗ ܕܐܡܝܪܗ ܩܬܢ، ܐܚܬܘܢ ܠܐ ܝܬܘܢ ܟܠܘܟܘܢ ܚܕ ܩܠܐ ܒܐܬܝܐ. ܐܡܝܪܝ ܩܬܗ ܩܡ ܐܚܬܘܢ ܩܘܪܕܝܐ ܟܠܘܟܘܢ ܝܬܘܢ ܚܕ ܩܠܐ، ܩܕ ܐܚܢܢ ܚܕ ܩܠܐ. ܐܡܝܪܝ ܐܚܢܢ ܠܐ ܝܘܚ ܐܬܝܐ ܠܐܟܐ ܫܡܐ ܕܐܝܬ ܓܒܐ. ܐܚܢܢ ܐܬܝܐ ܝܘܚ ܡܐܟ ܐܬܘܪ̈ܝܐ، ܐܝܟ ܐܬܘܪ̈ܝܐ ܐܡܪܝܟܝ̈ܐ. ܐܗܐ ܝܠܗ مطلب ܕܟܠܗ ܐܘܡܬܐ ܐܬܘܪܝܬܐ، ܠܐ ܝܠܗ مطلب ܕܦܪܨܘܦܐ، ܠܐ ܝܠܗ مطلب ܕܓܒܐ. So ܫܟܝܪܐ ܐܠܗܐ ܐܬܐ ܠܗ ܠܝܬ ܐܚܟܝ ܩܘܘܠܚ ܩܬܘܟܘܢ، ܐܢܐ committees ܝܢܐ ܦܝܫܐ ܡܘܬܒܐ، ܐܢܐ ܣܝܥܬܐ، ܚܕܐ ܣܝܥܬܐ ܠܐܟܐ ܝܠܗ ܦܝܫܬܐ ܡܘܬܒܬܐ، ܝܠܗ ܡܢ ܣܘܠܛܢܐ، ܐܚܪܬܐ ܡܢ ܐܘܡܬܢ ܐܬܘܪܝܬܐ، ܗܘ ܕܝܠܗ Doctor James، ܘܝܩܝܪܐ ܘܝܠܝܡ، ܘܝܘܢܢ ܠܙܪ ܠܐ ܝܠܗ ܡܢ ܕܘܠܗ ܓܘ ܟܢܕܐ. ܘܐܚܢܢ ܐܗܐ ܣܝܥܬܐ ܕܐܬܝܐ، ܐܝܙܓܕܘܬܐ ܕܐܬܝܐ، ܐܘܦ ܐܚܢܢ ܓܘ ܐܡܪܝܟܐ ܐܚܢܢ ܒܬ ܗܘܚ ܠܐܟܐ ܥܠܘܗ. ܘܐܗܐ ܣܝܥܬܐ ܡܙܝܕܚ ܠܗ ܘܡܪܘܚܚ ܠܗ، ܐܝܢܐ ܟܠܝܬܐ ܠܝܬ. ܗܠ ܐܝܓܗ ܕܐܕܝ ܫܢܬܐ ܦܝܫܐ ܒܢܝܬܐ. ܠܝܬ ܟܠܝܬܐ، ܠܐ ܝܠܗ ܐܚܟܝ ܩܠܬܐ ܕܐܪܥܐ ܘܟܝܘܬܐ. ܐܗܐ ܡܢܕܝ ܒܬ ܦܐܫ ܬܘܡܡܐ. ܚܝܠܐ ܕܐܠܗܐ ܒܬ ܦܐܫ ܬܘܡܡܐ ܩܘܪܒܐ ܥܕܢܐ. ܒܣܝܡܐ ܪܒܐ ܟܠܘܟܘܢ. ܒܣܝܡܐ ܒܪܝܟܐ، ܩܪܝܬܘܟܘܢ ܛܒܐ. ܐܕܝܘܡ ܒܚܕ ܐܝܩܪܐ، ܒܚܕ ܚܘܒܐ ܪܒܐ ܛܘܪܐ، ܟܠܝܐ ܝܘܚ ܠܐܗܐ ܐܪܥܐ ܓܘ ܡܕܝܢܬܐ ܚܠܝܬܐ، ܡܕܝܢܬܐ ܕܣܗܕ̈ܐ، ܣܡܝܠܐ، ܒܫܘܬܦܘܬܐ ܚܕܟܡܐ ܡܝܩܪ̈ܐ ܡܢ ܩܝܘܡܘܬܐ ܕܐܬܘܪ̈ܝܐ ܕܐܡܪܝܟܐ، ܒܪܫܢܘܬܐ ܕܪܒܝ ܣܡ، ܪܒܝ ܐܘܓܪ، ܪܒܝ ܐܠܟܣ ܘܪܒܝܬܐ ܣܪܐ. ܗܘܝ ܒܣܝܡ̈ܐ ܪܒܐ، ܗܕܝܪܐ ܡܢܢ ܐܟܐ ܘܥܒܝܕ ܠܗ ܟܪ إنه ܒܘܫ ܦܠܚܚ ܠܐܗܐ ܫܘܠܐ ܩܕ ܫܩܠܚ ܐܝܩܪܐ. ܐܢܐ ܒܥܝܢ ܡܢܗܪܢ ܚܕܟܡܐ جوانب، ܝܥܢܝ هندسية، ܕܐܗܐ ܐܪܥܐ. ܗܠܒܬ ܐܢܐ ܩܡ ܡܬܚܐ ܕܟܡܐ ܝܪ̈ܚܐ، ܐܢܐ ܦܪܨܘܦܐܝܬ ܦܠܚܐ ܝܘܢ ܕܐܗܐ ܫܘܠܐ، ܡܢ ܝܪܚܐ 2 ܘܗܠ ܗܕܝܐ، ܡܢ دائرة آثار ܕܗܘܟ، ܫܩܠܬܐ ܘܝܗܒܬܐ ܡܢܝܗܝ ܒܘܬ ܕܐܗܐ ܬܠܐ ܕܝܠܗ ܓܘ ܣܡܝܠܐ ܕܝܠܗ ܒܪܝܐ ܦܪܡܐ ܓܘܗ. ܗܠܒܬ ܐܗܐ ܬܠܐ ܒܬܪ ܫܩܠܬܐ ܘܝܗܒܬܐ ܡܢ مدير ܕآثار ܕܗܘܟ، ܝܠܗ ܚܕ ܫܘܦܐ archaeology، ܝܥܢܝ ܝܠܗ ܫܘܦܐ ܕآثار. ܬܡܐ ܠܐ ܡܨܐ ܠܢ، ܝܥܢܝ ܝܗܘܐ ܡܛܠܒܐ ܒܢܝ ܚܕ ܫܘܪܐ ܬܡܐ ܩܕ ܠܐ ܦܐܫ، ܝܥܢܝ ܐܘܐ ܬܠܐ ܕܗܘܐ ܚܡܝܐ ܡܢ ܢܫܚܬܐ ܘܡܢ ܝܗܐ ܕܝܠܗ ܬܡܐ. ܦܐ ܠܐ ܗܘܐ ܠܗ ܐܝ، ܐܡܝܪܗ ܐܘ ܝܗܐ الأثر ܝܠܗ. ܗܠܒܬ ܒܥܝܢ ܡܢܗܪܢ ܙܐ ܐܝܬܢ ܚܕ tower ܬܡܐ ܕكهرباء، ܒܓܕܘܬܐ ܝܠܗ ܒܢܝܐ، اتصالات، ܗܘ ܒܢܝܐ ܝܠܗ ܕܫܘܝܬܐ ܒܓܘ زمن ܫܘܠܛܢܐ ܕܥܝܪܩ ܕܗܝܓܗ. ܦܠܐ ܡܨܐ ܠܢ ܐܬܠܐ، ܝܥܢܝ ܡܛܠܚ ܒܝܗ، ܝܢ ܒܢܚ ܚܕ ܫܘܪܐ ܬܡܐ، ܝܢ ܒܢܚ ܚܕ ܩܝܡܬܐ ܬܡܐ ܩܐ ܣܗܕܢ ܫܪܝܪܐ. ܗܠܒܬ ܬܡܐ ܝܗܘܐ ܕܘܟܬܐ ܕܦܪܡܐ، ܦܪܡܐ ܕܝܠܗ ܗܘܝܐ. ܒܬܪ ܫܩܠܢ ܝܘܢ ܡܢ ܚܕܟܡܐ ܦܪ̈ܨܘܦܐ، ܚܕܟܡܐ ܚܒܪ̈ܢܐ ܓܘ social media، ܘܐܟܐ ܩܘܪܒܐ ܘܐܢ ܕܝܠܗ ܐܝܬ ܫܪܙܐ ܒܬܫܥܝܬܐ ܕܐܗܐ ܦܢܝܬܐ، ܐܝܟ مختار ܣܘܪܟܐ، ܘܝܗܘܐ ܚܕ ܐܚܪܢܐ ܪܒܝ ܐܣܚܩ، ܪܒܝ ܪܥܕ، ܘܪܒܝ ܐܘܕܝܫܘ ܡܠܟܘ، ܘܫܪܟܐ ܕܚܒܪ̈ܢܐ ܐܚܪ̈ܢܐ. ܐܡܝܪܗ إنه ܕܘܟܢ̈ܐ ܕܣܗܕܢ ܝܗܘܐ ܚܕܪ̈ܘܢܐ ܕܐܗܐ ܬܠܐ، ܠܐ ܝܗܘܐ ܩܘܪܒܐ ܕܐܗܐ ܬܠܐ. ܒܬܪ ܕܗܝܓܗ ܗܘܐ ܠܗ ܫܩܠܬܐ ܘܝܗܒܬܐ ܡܢ ܡܪܝ ܚܣܝܘܬܐ ܕܡܪܝ ܐܦܪܘܣ، ܘܫܝܘܢ ܐܗܐ ܫܘܦܐ ܕܝܗܘܐ قصر يزدين، ܕܝܗܘܐ محدد ܠܗ ܬܡܐ. ܫܝܘܢ ܬܡܐ ܩܡ ܟܡܐ ܝܪ̈ܚܐ، ܐܢܐ ܘܚܣܝܘܬܐ ܕܡܪܝ ܐܦܪܘܣ، ܘܡܢ ܚܕܟܡܐ ܚܒܪ̈ܢܐ، ܚܙܐ ܝܘܢ ܬܠܐ ܕܝܗܘܐ ܬܡܐ، ܬܡܐ ܐܝܬܢ ܕܘܟܢ̈ܐ، ܒܣ ܠܐ ܝܠܗ مؤكد ܐܝܢܐ ܕܘܟܢ̈ܐ ܕܣܗܕ̈ܐ. ܒܠܟܐ ܕܘܟܢ̈ܐ ܕܒܬܪ ܦܪܡܐ ܕܣܡܝܠܐ، ܝܥܢܝ ܕܘܟܐ ܕܚܕܟܡܐ، ܝܥܢܝ ܒܬܪ ܦܪܡܐ ܕܣܡܝܠܐ. ܦܠܐ ܗܘܐ ܗܘܐ ܠܗ، ܠܐ ܗܘܐ ܗܘܐ ܠܗ، ܝܥܢܝ agreement ܡܢ ܐܢܫ̈ܐ، ܝܥܢܝ ܐܚܘܢܘ̈ܬܢ ܝܙܝܕܝ̈ܐ ܕقصر يزدين. ܒܬܪ ܕܗܝܓܗ، ܒܬܪ ܫܩܠܬܐ ܘܝܗܒܬܐ ܡܢ ܪܒܝ ܣܡ، ܗܘ ܒܣܝܡܐ ܪܒܐ. ܐܢܐ ܚܙܐ ܗܘܐ ܠܝ إنه ܐܝܬ ܗܘܐ ܢܝܫܐ ܕܝܗ ܝܗܘܐ ܒܢܝܬܐ ܕܐܗܐ ܩܝܡܬܐ ܩܐ ܣܗܕ̈ܢ. ܒܪܫܠܢ ܗܘܐ ܠܢ ܘܗܘܐ ܗܘܐ ܠܗ، ܝܥܢܝ ܒܘܫ ܟܪ ܗܘܐ ܗܘܐ ܠܗ ܐܠܢ ܕܦܠܚܚ ܠܗ ܫܘܠܐ. ܬܦܝܩ ܗܘܐ ܠܝ ܡܝܩܪܐ دكتور علي تتر، ܗܘܦܪܟܐ ܕܕܗܘܟ، ܗܘ ܒܣܝܡܐ ܪܒܐ ܘܐܡܝܪܗ، ܝܥܢܝ ܟܠ ܐܪܥܐ ܕܡܚܫܚܝܬܘܢ، ܐܚܢܝ ܗܙܪ ܝܘܚ، ܒܬܪ ܕܥܒܕ اتفاق ܡܢ قايمقام ܣܡܝܠ ومدير بلدية ܣܡܝܠ. ܐܝܟ ܚܕ ܡܚܪܐ، ܐܝܟ ܚܕ، ܝܥܢܝ مهندس، ܐܝܬܢ ܚܕ ܢܫܝ، ܝܥܢܝ experience ܓܘ ܕܐܗܐ تخطيط عمراني ܕܡܕܝܢܬܐ. ܬܦܝܩ ܗܘܐ ܠܝ ܒقايمقام ܣܡܝܠ ܘܒܬܪ ܕܐܗܐ ܬܦܝܩ ܗܘܐ ܠܝ بمدير بلدية ܣܡܝܠ ܘܫܩܝܠ ܗܘܐ ܠܢ ܘܚܙܐ ܗܘܐ ܠܢ ܐܢܐ plans، ܐܢ خرائط ܕܝܠܗ available. ܦܐ ܬܡܐ ܡܚܫܚ ܗܘܐ ܠܢ ܐܝ ܐܪܥܐ، ܐܝ ܐܪܥܐ ܟܠܗ ܝܠܗ 10 ܕܘܢܡ̈ܐ موجودة ܝܠܗ ܓܘ خريطة. ܐܘܐ قطعة 2 ܕܘܢܡ̈ܐ ܘܦܠܓܐ، ܝܥܢܝ 5000 ܗܠ 6000 متر square، ܝܗܘܐ مخصص ܩܐ، ܝܥܢܝ ܩܐ دائرة الشرطة. ܝܥܢܝ ܫܠܝܬ ܠܗ ܗܘܐ ܠܗ ܡܢ ܕܐܝ ܐܚܪܬܐ، ܐܝ ܟܠܗ 10 ܕܘܢܡ̈ܐ ܝܠܗ ܕܣܗܕ̈ܐ، ܫܡܐ ܕܣܗܕ̈ܐ ܘأنفال. ܦܐܡܪܝ okay، ܐܡܪܝ ܐܢܐ ܡܚܫܚܢ ܐܝܐ. طبعا ܗܘܝ ܒܣܝܡܬܐ ܪܒܐ، ܪܒܝܬܐ ܟܠܪܐ، ܡܚܫܚܢ ܗܘܐ ܚܕ ܐܪܥܐ ܩܡ ܕܐܢܐ. ܐܡܪܝ ܒܥܝܢ ܚܙܢ ܠܗ. ܐܢܐ ܠܐ ܝܕܥܢ ܗܘܐ ܐܝܬ ܗܘܐ ܐܪܥܐ ܩܡ ܕܐܢܐ. ܘܐܦ محافظ ܠܐ ܐܡܝܪ ܗܘܐ ܠܗ ܐܠܗ. ܦܣܝܩ ܗܘܐ ܠܢ، ܩܡ ܚܙܚ ܗܘܐ ܠܗ ܐܝ ܐܪܥܐ، ܐܝ ܐܪܥܐ ܚܢܫܝ ܓܘ ܕܐܘ plan ܚܕܬܐ ܕܣܡܝܠܐ، ܚܢܫܝ ܪܚܩܐ ܝܠܗ ܡܢ main road ܕܐܟܐ ܕܣܡܝܠܐ. ܘمساحة ܕܝܗ ܝܠܗ ܒܘܫ ܟܐ نص ܕܘܢܡ. ܦܒܠܟܐ ܠܐ ܡܨܚ ܬܡܐ ܡܬܚ ܓܘܗ مثلا monument ܘaccessories ܐܚܪ̈ܢܐ، ܐܝܟ library، ܝܢ ܥܒܝܕܚ اقتراح إنه ܚܕ exhibition ܘparks ܘܐܢ accessories ܐܚܪ̈ܢܐ. ܦܐܝܐ ܝܠܗ 6000 ܡܬܪ̈ܐ، square meter، ܝܠܗ 2 ܕܘܢܡ̈ܐ ܡܘܕܟܪܝ، ܘܕܝܗ مؤكد ܡܢ مدير بلدية ܙܐ. ܦܐܟܐ ܡܨܚ، ܝܥܢܝ، ܝܘܚ ܒܘܫ، ܝܥܢܝ، flexible، ܝܘܚ ܒܘܫ ܐܝܬ مرونة، ܩܕ ܡܬܚ units ܕܒܥܝܚ ܓܘ ܕܐܗܐ ܐܪܥܐ. ܦܝܘܚ، ܝܥܢܝ، ܬܗܘܐ ܚܕ ܡܢܕܝ ܓܗܬܐ ܕܐܝܬܘܬܐ ܩܘܪܒܐ ܕܐܢܐ، ܘܗܘܐ ܒܣܝܡܐ ܪܒܐ delegation ܐܬܘܪܝܐ ܕܐܡܪܝܟܐ، ܕܝܠܗ ܡܢܢ، ܕܝܠܗ، ܝܥܢܝ ܬܗܘܐ support ܩܐ ܕܐܗܐ، ܩܐ ܒܢܝܬܐ ܕܐܗܐ project ܒܩܘܪܒܐ ܕܐܢܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܘܚܕ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܐܟܐ. ܗܠܒܬ ܟܠ ܥܕܢܐ ܡܕܟܪܚ ܓܘ ܝܘܡܐ ܕܣܗܕ̈ܐ ܕܣܡܝܠܐ، إنه ܦܫܘܡܐ ܝܘܚ عراق ܗܠ ܗܕܝܐ ܠܐ ܝܠܗ ܥܒܝܕܐ إنصاف ܩܐ ܣܗܕ̈ܢ ܘܩܐ ܚܩܘܝܬ̈ܢ ܐܚܪ̈ܢܐ ܓܘ ܕܐܗܐ ܐܬܪܐ. ܗܠܒܬ، ܐܝܟ ܕܝܕܥܝܬܘܢ، ܕܐܗܐ ܒܢܐ ܝܘܡܢ̈ܐ ܕܥܒܝܪܐ ܝܢ ܒܐܝ آونة الأخيرة ܓܘ عراق، ܐܝܬ ܗܘܐ ܚܕܟܡܐ activities ܩܐ ܝܘܡܐ ܕܣܗܕ̈ܐ، ܩܐ ܡܝܩܪܬܐ ܕܣܗܕ̈ܐ. مثلا ܐܝܬ ܗܘܐ ܒܢܝܬܐ ܕܚܕ monument ܙܥܘܪܐ ܓܘ ܒܓܕܕ، ܘܚܕ ܟܠܝܬܐ ܓܘ ܚܕ ܫܘܦܐ ܐܚܪܢܐ. ܐܢܐ ܡܪܐ ܟܗܕܡܐ ܕܦܪܠܡܢ ܕܐܟܐ، ܐܢܐ ܡܢܕܝܢ̈ܐ ܠܐ ܝܠܗ كافي ܩܐ ܡܪܕܝܬܐ ܕܒܢܝ̈ ܐܘܡܬܢ، ܝܢ ܠܐ ܝܠܗ بمستوى تضحيات ܕܐܘܡܬܢ ܓܘ ܕܐܗܐ ܡܕܝܢܬܐ، ܓܘ ܡܕܝܢܬ̈ܐ ܐܚܪ̈ܢܐ. ܐܚܢܝ ܒܥܝܚ ܡܢ حكومة ܕعراق ܩܘܪܒܐ ܕܐܢܐ، ܒܬ ܥܒܕ اعتراف، ܒܬ ܡܘܕܐ ܒܕܐܗܐ ܓܘܢܚܐ ܕܥܒܝܕ ܠܗ ܓܘ ܕܐܗܐ ܡܕܝܢܬܐ، ܝܠܗ ܓܘܢܚܐ ܩܕܡܝܐ ܓܘ تاريخ العراق الحديث، ܘܪܒܐ ܒܫܡܚ ܡܐܟ ܕܐܡܝܪܝ، ܗܠ ܗܕܝܐ ܠܐ ܝܠܗ ܡܘܢܕܐ. ܘܐܚܢܝ ܡܘܕܟܪܐ ܪܒܝ ܝܥܩܘܒ ܙܐ، ܗܠܒܬ عراق ܙܐ ܝܗܘܐ مقصر ܒܘܬ ܩܢܘܢ̈ܐ ܕܒܚܡܝܬܐ ܕܐܪܥܬܢ. ܒܫܡܐ ܝܘܚ ܗܠ ܗܕܝܐ ܓܘ ܦܪܠܡܢ ܕعراق، ܘܓܘ ܕܐܢܐ ܐܪܒܥ ܫܢ̈ܐ ܗܘܠܗ ܗܘܐ ܩܘܠܐ إنه ܬܗܘܐ ܚܕ قانون ܒܚܡܝܬܐ ܕܐܪܥܬܐ ܘܙܟܬܐ ܕܝܢ، قانون 125. ܗܠ ܗܕܝܐ ܦܪܠܡܢ ܬܗܘܐ ܠܗ ܘܩܝܡܐ ܝܠܗ والقراءة الأولى والقراءة الثانية ܘܠܝܬܢ ܗܝܟ ܡܢܕܝ. ومع العلم ܐܢܐ ܕܝܗ ܕܝܠܗ ܓܘ ܦܪܠܡܢ، ܟܠ ܝܘܡ ܩܘܠܐ ܝܠܗ ܘܟܠ ܝܘܡ ܚܕ activity ܝܠܗ، ܘܠܝܬ ܗܠ ܗܕܝܐ ܟܘ ܡܢܕܝ. ܦܐܚܢܝ ܟܒܢܝ̈ ܐܘܡܬܢ، ܝܥܢܝ ܡܪ̈ܘܬܐ ܕܐܢܐ ܣܗܕ̈ܐ، ܟܡܪ̈ܘܬܐ ܕܐܢܐ ܐܪ̈ܥܬܐ، ܚܙܝܐ ܓܢܢ ܚܕ ظلم ܒܝܢ ܐܝܐ، ܘܗܠ ܗܕܝܐ عراق ܠܐ ܝܠܗ ܥܒܝܕܐ إنصاف، ܠܐ ܒܘܬ ܣܗܕ̈ܐ ܘܠܐ ܒܘܬ ܐܪ̈ܥܬܐ، ܘܦܝܫܐ ܝܘܚ ܩܘܪܒܐ ܕܐܢܐ ܒܬ ܐܬܝ ܐܢܐ تشريعات ܠܐܝܬܘܬܐ، ܘܐܚܢܝ ܙܐ من ناحية ܕܝܢ ܗܪ ܛܠܒܚ ܘܚܕ ܡܚܙܕ ܩܕ ܒܢܝ̈ ܐܘܡܬܢ سواء كان جانب ܫܗܕܐ ܫܪܝܪܐ ܝܢ ܐܢ ܝܗܐ قضايا ܐܚܪ̈ܢܐ، تجاوزات، ܝܢ قضايا ثقافية، قضايا اللغة السريانية. بالمناسبة ܐܢܐ ܐܝܓܗ ܕܬܦܩ ܗܘܐ ܠܝ ܒܝܘܩܪܐ محافظ دهوك، ܡܩܘܕܡ ܗܘܐ ܠܝ ܚܕ عريضة ܒܘܬ ܕܐܗܐ ܐܪܥܐ ܘܒܘܬ ܝܗܐ ܙܐ ܒܘܬ ܠܫܢܐ ܕܝܡܐ، ܬܗܘܐ ܟܬܝܒܐ ܠܟܠܗ تابلو ܕܐܢܐ ܡܕܝܢܬ̈ܐ ܘقيمقاميات ونواحي ܕܝܠܗ تابع ܕمحافظة دهوك ܘܟܠܗ كردستان، ܐܝܬ ܒܢܝ̈ ܐܘܡܬܢ ܬܡܐ. ܫܘܒܚܐ ܘܪܘܡܪܡܐ ܩܐ ܣܗܕ̈ܢ ܫܪܝܪ̈ܐ ܘܗܘܝܬܘܢ ܒܣܝܡ̈ܐ ܪܒܐ. ܕܘܙܘܬܐ، ܐܢܐ ܒܬ ܦܪܢ ܕܗܘ ܝܘܡܐ ܩܕ ܗܘ ܝܘܡܐ ܬܫܥܝܬܢܝܐ، ܟܝܘܢ ܟܠܗ ܓܒ̈ܢ، ܫܘܬܐܣ̈ܢ، ܥܠܡܐ ܕܝܕܢ ܬܐ ܐܠܗܐ ܚܕ ܡܢܝܬܐ ܐܣܚܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܒܠܟܐ ܕܒܠܝܓܐ ܝܠܗ ܩܐ ܡܚܪܘܪܐ ܐܪܥܬܢ، ܚܕ ܡܢܕܝ ܐܚܪܢܐ. ܗܘܝ ܒܣܝܡ̈ܐ ܪܒܐ. Anyway، ܠܝܬ ܗܝܟ ܡܢܕܝ ܕܐܡܪܝ ܡܫܘܩ ܕܐܡܪܚ ܐܘܐ ܝܠܗ ܚܕ ܚܠܡܐ ܩܐܠܢ ܩܕ ܡܨܝܢ ܫܩܝܠܐ ܠܢ ܐܝܐ ܐܪܥܐ ܒܚܝܠܐ ܕܐܢܫ̈ܐ ܕܝܠܗ ܡܫܘܪܝܐ ܕܝܕܐ، ܪܒܝ ܝܥܩܘܒ، ܪܒܝܬܐ ܟܠܪܐ، ܪܒܝ ܫܡܥܘܢ، ܐܢܐ ܟܠܗ ܓܘܢܩ̈ܐ ܕܝܢ ܕܝܠܗ ܦܠܝܚܐ ܠܐܟܐ ܒܩܫܝܘܬܐ، دكتور جيمس، ܐܝܬܢ ܐܝܩܪܐ ܕܐܟ ܘܫܘܗܪܐ. ܐܚܢܝ ܠܐ ܚܫܘܡܐ ܕܝܠܗ ܐܝܬ ܡܚܪܘܪܐ، ܐܚܢܝ ܝܐ ܡܟܢ ܐܝܬܘܬܐ ܩܐ ܒܘܬ ܕܐܢܐ ܬܚܪܚ ܠܗ ܐܢܐ ܣܗܕ̈ܐ ܕܝܕܢ، ܐܝܡܢ ܕܐܬܚ ܫܒܥܐ ܒܛܒܚ ܠܐ ܚܡܙܐ ܝܘܚܐ، ܕܐܬܚ ܠܗ ܣܒܒ ܐܚܢܝ ܐܡܪܚ ܣܗܕܐ ܝܠܗ ܚܝܐ، ܪܘܚܐ ܕܝܕܗ ܝܠܗ ܦܝܫܐ، ܐܝܓܗ ܕܒܢܝܬܐ ܪܘܚܐ ܕܝܕܗ ܚܕܝܐ ܩܕ ܒܪܘܢܐ ܕܐܘܡܬܐ ܕܝܕܗ ܗܠܐ ܗܘܠܗ ܒܬܚܪܐ ܩܕ ܝܗܒܠܗ ܕܡܐ ܡܘܫܟܚܐ ܠܐܟܐ ܦܘܩ ܒܬܚܪܗ. ܐܝܐ ܠܐ ܝܠܗ ܒܣ، ܐܝܐ ܡܢܕܝ ܓܪܓ ܬܐܬܐ ܠܐܝܩܝܬܐ، ܠܐ ܒܣ ܟܠܢ ܐܪܥܐ ܘܡܪܦܝܚ ܠܗ ܒܪܢܬܢ، ܓܪܓ ܦܠܚܚ ܠܗ ܕܝܕܐ ܩܕ ܒܢܚ ܠܗ ܓܠܕܘܬܐ. ܗܪ ܗܕܟ ܐܝܬܢ ܡܢܕܝܢ̈ܐ، ܐܝܬܢ ܣܗܕ̈ܐ ܚܝ̈ܐ، ܣܗܕ̈ܐ ܚܝ̈ܐ ܠܐܟܐ ܒܚܝܐ. ܐܘܐ ܥܠܡܐ ܕܝܕܢ ܒܚܙܝܐ ܝܘܚ ܐܢܐ ܟܠ ܫܢܬܐ ܐܬܝܢ، ܐܢܐ تجاوزات ܐܝܬܠܢܝ، ܦܘܠܚܢ̈ܐ، ܡܕܪ̈ܣܐ، ܠܐ ܫܟ ܐܝܐ ܝܗܘܐ ܝܠܗ ܐܩܢܘܡܝܘܬܐ ܕܐܬܪܐ ܝܠܗ، ܐܢ ܝܠܗ ܚܕ purpose ܩܐ ܡܪܥܘܩܢ ܡܢ ܐܬܪܢ. ܐܚܢܝ ܟܡܐ ܕܡܓܪܒܚ ܓܪܓ ܠܐܟܐ ܛܠܒܚ ܚܩܘܬܢ، ܣܒܒ ܐܚܢܝ ܝܘܚ ܐܢܫ̈ܐ ܐܣܪ̈ܝܐ ܕܐܘܐ ܐܬܪܐ. ܐܚܢܝ ܐܘܐ ܕܡܐ ܕܐܒܗ̈ܬܢ ܕܝܘܚ ܟܠܝ ܪܫܐ ܕܝܕܗ. ܓܪܓ ܐܩܠܝܡܐ ܘܚܘܟܡܐ ܕܥܝܪܩ ܡܘܕܝ ܕܐܢܐ ܣܗܕ̈ܐ. ܓܪܓ ܡܘܕܝ، ܠܐ ܝܠܗ ܒܣ إنه ܝܠܐ ܫܩܘܠܘ ܝܪܐ ܒܢܘܠܘܟܘܢ ܣܗܕ̈ܐ. ܠܐ، ܡܘܕܝܬܘܢ ܩܕ ܝܘܚ ܕܡܐ ܠܐܟܐ، ܚܩܘܬܐ ܕܐܢܐ ܣܗܕ̈ܐ ܠܐ ܐܙܠܐ. ܓܪܓ ܡܒܩܪܚ، ܓܪܓ ܛܠܒܚ، ܓܪܓ ܦܠܚܚ ܡܚܕܕܐ، ܓܪܓ ܗܘܐ ܠܢ ܒܪܘܬܐ ܒܚܕܕܐ. ܠܐ ܟܠ ܚܕ ܦܠܚ ܒܪܝܫܐ، ܐܢܐ ܓܪܓ ܗܘܐ ܠܝ ܒܪܘܬܐ، ܒܘܩ ܐܬܐ ܠܗ ܒܪܘܬܐ، ܒܚܘܢܘܟ ܟܠܢ ܡܚܕܕܐ ܦܠܚܚ ܩܕ ܡܨܚ ܟܠܢ ܕܡܝܬܚ ܠܐܝܬܘܬܐ. ܠܐ ܦܝ ܡܪܝܬ ܠܢ ܪܒܝ ܒܚܫܒܢ ܟܬܝܒܐ ܝܘܚ ܐܬ، ܗܘܝܬܘܢ ܒܣܝܡ̈ܐ ܪܒܐ، ܐܝܬ ܛܥܢܬܐ ܕܝܢ ܡܢܘܟܘܢ ܟܠܘܟܘܢ ܕܝܬܘܢ ܦܠܝܚܐ ܠܐܟܐ. ܐܚܢܝ ܠܐ ܗܘܚ ܟܘܡ ܕܝ ܡܫܘܩ ܣܢܕܢ̈ܐ ܘܫܡܢ̈ܐ ܠܐܟܐ، ܣܒܒ ܐܚܬܘܢ ܝܬܘܢ ܒܚܕ ܓܘܪܐ ܠܐ ܐܚܢܝ. ܝܬܢ ܓܘ ܐܡܪܝܟܐ، ܫܬܝܢ ܟܦܝ ܕܝܕܝ ܘܦܠܛܝܢ Facebook ܕܝܕܝ ܘܡܗܡܙܘܡܐ ܠܐܟܐ ܠܐܟܐ ܐܚܬܘܢ ܡܫܪܫܘܝܐ ܦܠܚܐ ܒܟܫܚܐ. ܐܘ ܕܒܥܐ ܦܠܚ ܐܚܢܝ ܡܗܪܚ، ܒܣ ܡܫܡܚ ܠܐܟܐ. ܐܘ ܕܦܠܚ ܬܙܐ ܐܚܢܝ ܡܢܚ ܐܡܐ ܓܘ ܐܡܐ. ܠܐ ܡܬܚ فرق ܒܝܠ ܐܦ ܚܕ. ܠܐ ܓܒܐ، ܠܐ ܫܘܬܐܣܐ، ܠܐ ܚܘܪܐ، ܠܐ ܟܘܡܐ، ܟܠܗ ܒܪܒܪ، ܟܠܗ ܡܕܘܢ ܕܝܗ ܐܘܡܬܐ. ܓܪܓ ܦܠܚ ܡܚܕܕܐ، ܐܝܕܐ ܓܘ ܐܝܕܐ ܩܕ ܡܛܚ ܡܚ ܟܠܗ ܐܘܡܘܬ̈ܐ ܕܕܘܢܝܐ، ܕܝܠܗ 10,000، 20,000 ܦܝܫܐ ܕܘܠܬܐ. ܐܚܢܝ ܗܠ ܐܕܝܘܡ ܝܘܡܐ ܪܒܐ ܝܘܚ، ܐܝܢܐ ܡܒܘܪܒܙܚ ܓܘ ܕܝܡܐ، ܐܢ ܦܠܚܚ ܡܚܕܕܐ، ܡܗܡܘܢ ܐܢ ܬܐܬܐ ܠܐܝܬܘܬܐ ܘܬܗܘܝܢ ܗܩܘܬܐ ܣܒܒ ܐܝܐ ܐܪܥܢ ܝܠܗ ܐܪܥܐ ܕܐܦ ܚܕ ܠܐ ܝܠܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܕܝܬܘܢ ܚܕܝܪ̈ܐ ܠܐܟܐ. ܟܠ ܡܗܡܙܘܡܐ ܝܠܗ ܒܘܬ ܫܘܠܢ̈ܐ ܕܝܗ، ܡܘܕܝ ܝܠܗ ܒܪܝܐ، ܡܘܕܝ ܝܠܗ ܩܘܡܝܬ̈ܐ، ܐܝܐ ܐܘ ܫܘܠܐ ܦܘܠܚܢܐ ܡܐܝܟܐ ܐܬܐ ܠܗ. أكيد ܓܒܢ سياسي ܡܢ ܕܝܠܗ ܐܬܝ ܡܢ ܫܢܬܐ ܕ92 ܘܗܠ ܐܕܝܐ ܪܒܐ ܡܓܘܪܒܐ ܝܠܗ، ܪܒܐ ܡܫܠܫܐ ܝܠܗ، ܟܠ ܐܘܪ̈ܚܬܐ ܡܓܘܪܒܐ ܝܠܗ ܩܕ ܗܘܝܢ ܚܕ ܝܘܡܐ ܚܕ ܫܘܦܐ ܡܘܚܫܚܐ ܩܐ ܣܗܕ̈ܢ ܒܪܝܪ̈ܐ. ܚܕ ܝܘܡܐ ܡܘܚܫܚܐ ܩܕ ܟܠܢ ܐܚܢܝ ܓܒ̈ܐ ܒܢܝ̈ ܐܘܡܬܢ، ܥܕܬܬܢ، ܫܘܬܐܣܢ، ܟܠܢ ܡܙܝܚܚ ܡܚܕܕܐ ܒܚܕ ܫܘܦܐ، ܚܕ ܝܘܡܐ ܚܕ ܫܚܝܢܬܐ ܩܕ ܐܬܚ ܟܠܢ ܡܢ ܗܘܐ ܫܡܠܝܐ، ܬܘ ܬܡܐ ܬܚܪܚ ܘܬܚܪܢ ܕܝܢ، ܡܙܝܚܚ ܡܚܕܕܐ ܪܚܩܐ ܡܢ مزايدات سياسية ܘܐܟܐ ܘܬܡܐ. ܐܝܢܐ ܐܢܐ ܚܫܒܢ ܝܠܗ ܩܕ ܒܠܟܐ ܪܒܐ ܓܗ̈ܐ ܫܘܠܛܢܐ ܕܐܩܠܝܡܐ ܠܐ ܝܗܘܐ ܟܠܝܐ، ܠܐ ܝܗܘܐ ܗܝܪܢܐ ܡܢܢ ܩܕ ܒܚܫܚ ܗܘܐ ܠܢ ܚܕ ܐܪܥܐ ܗܕܟܐ ܩܕ ܡܨܚ ܗܘܐ ܟܠܢ ܐܚܢܝ ܓܒ̈ܐ ܣܝܣܝ ܣܙܓܪܚ ܗܘܐ على الأقل ܚܕ ܡܢܕܝ ܕܝܠܗ ܐܣܝܪܐ ܒܕܡܐ ܕܣܗܕ̈ܐ ܕܝܢ. ܐܚܢܢ ܐܝܟ ܩܢܛܪܘܢ ܡܪܕܘܬܢܝܐ ܒܚܙܝܐ ܝܘܚ ܩܕ ܐܗܐ ܝܠܗ ܘܠܝܬܐ ܕܩܢܛܪܘܢ، ܝܠܗ ܘܠܝܬܐ، ܝܠܗ ܚܕ ܡܢܕܝ ܡܕܝܢܝܐ، ܝܠܗ ܚܕ ܡܢܕܝ ܡܪܕܘܬܢܝܐ. ܓܪܓ ܐܦ ܐܚܢܢ ܗܘܚ ܡܫܬܪܟܢ̈ܐ، ܡܫܘܬܦܢ̈ܐ ܡܢ ܓܒ̈ܐ ܣܝܣܝ̈ܐ، ܡܫܬܐܣܚ ܠܢ ܦܪ̈ܝܫܐ ܦܪ̈ܝܫܐ، ܩܕ ܐܬܐ ܗܘܐ ܡܢܕܝ ܒܝܬܘܬܐ. ܐܢܐ ܙܘܕܐ ܠܚܫܝܬܐ ܦܬܚܐ ܘܛܢܝ ܩܐ ܕܗܘ ܡܢܕܝ ܩܕ ܒܫܩܠܐ ܡܢ ܫܘܬܐܣܢ ܡܢ ܓܒܢ ܡܢ ܐܝܐ ܩܕ ܗܘܐ ܠܢ، ܘܠܐ ܗܘܐ ܠܐܚܢܝ ܬܒܢܝ، ܡܢ ܣܒܒ ܝܠܗ ܫܘܠܐ ܡܪܕܘܬܢܝܐ. ܫܘܠܛܢܐ ܩܕ ܪܒܐ ܓܗ̈ܐ ܒܟܠܝܐ ܕܪܩܘܒܠ، ܐܡܪܐ ܐܘܐ ܠܐ ܝܠܗ ܫܘܠܐ ܕܓܒ̈ܐ سياسيين، ܐܝ ܬܕܐ ܓܪܓ ܠܐ ܡܕܚܠܝ ܓܘ ܕܝܗ. ܓܪܓ ܚܕ ܫܘܬܐܣܐ ܡܪܕܘܬܢܝܐ ܫܩܠ ܠܗ ܡܢ ܕܘܠ القيادة ܕܝܗ. ܐܦ ܐܚܢܢ ܐܝܟ ܩܢܛܪܘܢ، ܐܝܟ ܕܝܠܗ ܕܐܟܝ ܕܐܡܪܬ ܝܠܗ ܘܠܝܬܐ ܕܝܢ، ܕܐܟܝ ܕܝܠܗ ܓܘ ܦܘܟܣܐ ܓܘܢܝܐ ܕܩܢܛܪܘܢ، ܡܘܚܫܚ ܠܢ ܩܕ ܐܦ ܐܚܢܢ ܗܘܐ ܠܢ ܚܕ ܣܗܡܐ ܓܘ ܕܗܘ ܡܢܕܝ ܩܕ ܚܕ ܡܢܕܝ ܐܬܐ ܠܝܬܘܬܐ ܩܐ ܒܢܝ̈ ܐܘܡܬܐ ܕܝܢ. ܦܐ ܓܘ ܟܪܘܟܝܐ ܕܝܢ ܚܪܬܐ ܚܘܣ ܠܢ ܐܡܪܝܟܐ ܗܘܝ ܒܣܝܡܐ ܪܒܐ ܡܢ ܪܒܐ ܫܘܬܐܣ̈ܐ، ܪܒܝ ܐܘܓܪ ܠܐܟܐ ܝܠܗ ܘܪܒܐ ܫܘܬܐܣ̈ܐ ܐܚܪ̈ܢܐ ܬܡܐ، ܦܪ̈ܨܘܦܐ ܕܐܟܝ ܪܒܝ ܣܡ ܕܪܡܘܣ، ܙܘܕܐ ܕܦܪ̈ܨܘܦܐ ܬܡܐ ܒܢܝ̈ ܐܘܡܬܐ ܕܝܢ، ܡܘܚܙܐ ܠܗ ܗܕܝܪܘܬܐ ܩܕ ܗܘܝ ܣܢܕܢ̈ܐ ܩܐ ܕܗܘ ܡܢܕܝ ܡܢ ܕܐܬܐ ܠܝܬܘܬܐ. ܦܐ ܥܒܝܕ ܠܢ ܚܕ ܐܓܪܬܐ ܡܣܕܪܐ ܠܢ ܩܐ نائب المحافظ، ܡܛܐ ܠܗ المحافظ، ܩܡ ܝܗܒܠ ܠܢ ܚܕ ܦܣܣܐ ܩܕ ܐܘ ܡܨܘܦܐ ܐܕܝ ܠܝܬܘܬܐ ܬܒܢܝ ܒܚܕ ܐܘܪܚܐ، ܚܕ ܫܘܬܐܣܐ ܡܪܕܘܬܢܝܐ. ܘܡܢܕܪܫ ܗܘܐ ܠܗ ܫܩܠܬܐ ܝܗܒܠܬܐ ܒܝܢ ܫܘܬܐܣ̈ܐ ܕܝܢ ܘܐܕܝܐ ܩܘܒܠܛܝܒܘܬܐ ܕܝܢ ܕܝܢ ܫܕܪܘܬܐ ܐܬܘܪܝܬܐ ܐܡܪܝܟܝܬܐ ܕܐܬܝܐ ܠܗ ܠܐܟܐ ܩܡ ܬܒܝܬܝ ܠܗ ܐܘ ܡܢܕܝ. ܘܗܪ ܗܕܟ ܩܘܒܠܛܝܒܘܬܐ ܩܐ ܪܒܝ ܓܝܡܣ، ܩܐ ܪܒܝܬܐ ܟܠܪܐ، ܩܐ ܙܘܥܐ، ܩܐ ܫܘܬܐܣ̈ܐ ܐܚܪ̈ܢܐ، ܓܒ̈ܐ ܐܚܪ̈ܢܐ ܐܢܝ ܕܝܠܗ ܐܢܝ ܟܡܟܢ ܠܗ ܦܠܝܚܐ ܩܕ ܐܬܝ ܗܘܐ ܐܝ ܐܪܥܐ ܠܝܬܘܬܐ، ܘܐܕܝܐ ܐܬܐ ܠܗ ܒܚܙܝܐ ܝܘܚ ܐܝ ܚܕ ܫܘܦܐ ܪܒܐ ܠܐܟܐ، ܐܝܬܠܢ ܣܒܪܐ ܩܕ ܟܠ ܫܘܬܐܣ̈ܐ ܡܚܕܕܐ ܩܕ ܟܠ ܒܢܝ̈ ܐܘܡܬܐ ܕܝܢ ܐܟܐ ܓܘ ܐܬܪܐ ܓܘ ܓܠܘܬܐ، ܩܕ ܐܘ ܡܢܕܝ ܐܗܐ ܠܝܬܘܬܐ ܩܕ ܟܠܢ ܡܚܕܕܐ ܕܝܚ ܓܘ ܚܕ ܒܢܝܢܐ، ܓܘ ܚܕ ܒܝܬܐ ܗܘܐ ܠܢ ܚܕ ܐܪܥܐ، ܩܕ ܕܡܐ ܕܣܗܕ̈ܢ ܟܠܢ ܡܚܕܕܐ ܬܚܪܚ ܠܗ ܒܡܚܕܕܐ. ܠܐ ܟܠ ܓܒܐ ܝܢ ܟܠ ܫܘܬܐܣܐ ܟܠ ܫܘܦܐ ܐܙܠ ܡܙܝܚ ܩܐ ܓܢܗ ܕܝܗ. ܚܕ ܗܘ ܚܕ ܡܢܕܝ ܡܪܝܙܐ ܫܢܬܢܝܐ ܟܠܢ ܡܙܝܚ ܒܕܝܗ، ܐܝܬܠܢ ܣܒܪܐ ܩܕ 7 ܒܛܒܚ ܕܒܐܬܝܐ ܝܠܗ ܩܕ ܟܠܢ ܡܚܕܕܐ ܗܕܟ ܓܘ ܕܐܝܐ ܐܪܥܐ ܡܙܝܚ. ܗܘܝܬܘܢ ܒܣܝܡ̈ܐ ܪܒܐ. ܩܕܡܝܐ ܩܘܒܠܛܝܒܘܬܐ ܠܐܠܗܐ، ܐܢܐ ܡܒܪܟܐ ܕܘܪܐ ܕܐܡܪܚ ܠܗ ܕܦܪܡܢ ܣܡܢܬܐ ܘܦܪܡܢ ܩܛܠܬܐ ܕܗܘܐ ܠܗ ܓܘ ܣܡܝܠܐ ܘܚܕܪ̈ܘܢܐ ܕܚܫ ܠܗܝ ܛܝܠܐ ܕܝܗ ܘܙܠܘܡܝܐ ܕܝܗ ܕܗܘܐ ܠܗ ܙܘܕܐ ܠ5000 ܐܚܘܢܝ ܟܬܘܬ ܕܗܘܝ ܦܪܝܡܐ ܠܐܟܐ ܡܢ ܓܘܪ̈ܐ ܘܒܟܬܬ̈ܐ ܘܝܠܘܢܟ̈ܐ ܙܥܘܪ̈ܐ ܘܝܠܘܢܟ̈ܐ ܓܘ ܟܣܐ ܕܝܡܝ. طبعا ܐܘܐ ܩܕܡܝܐ ܙܠܘܡܝܐ ܓܘܪܐ ܪܒܐ ܦܪܡܢ̈ܐ ܐܬܝܐ ܝܠܗ ܐܚܢܝ ܒܪܝܣܢ، ܡܢ ܩܕܡܝܐ ܡܢ ܬܟܬܐ ܕܥܪ̈ܒܝܐ، فتوحة الإسلامية ܕܐܡܪܝ ܠܗ، ܘܐܚܪܝܐ ܡܢ ܦܪ̈ܣܝܐ، ܫܒܘܪ، ܘܡܒܬܪ ܗܕܟ ܬܟܪ̈ܐ، ܘܡܒܬܪ ܗܕܟ ܕܘܟܬܢ̈ܐ ܐܚܪ̈ܢܐ ܪܒܐ، ܐܝܢܐ ܦܪܝܫܐܝܬ ܘܕܣܡܝܠܐ 33 ܒܘܫ ܗܘܐ ܣܡܢܬܐ. ܩܡܘ ܒܘܫ ܗܘܐ ܣܡܢܬܐ؟ ܣܒܒ ܗܘܐ ܠܗ ܡܢܢ ܐܠܢ، ܗܘܐ ܠܗ ܡܢ ܫܘܠܛܢܐ ܕܝܢ. ܫܘܠܛܢܐ ܒܕܠ ܕܚܡܐ ܗܘܐ ܒܢܝ̈ ܡܠܬ ܕܝܗ، ܫܘܠܛܢܐ ܡܘܕܝ ܝܠܗ ܫܘܠܐ ܕܝܗ؟ ܫܘܠܛܢܐ ܝܠܗ ܫܘܠܐ ܕܝܗ ܕܚܡܐ ܒܢܝ̈ ܡܠܬ ܕܝܗ، ܟܠܝܗܝ ܚܩܘܝܬ̈ܐ ܕܝܠܗ ܛܠܝܒܐ، ܘܟܠ ܚܩܘܝܬ̈ܐ ܕܝܠܗ ܦܠܚܐ ܐܘܡܬܐ ܓܪܓ ܝܗܒܠ ܗܘܐ ܠܗ. ܦܐ ܐܝ ܠܐ ܝܠܗ ܗܘܝܐ ܠܗ ܦܪܝܫܕܐܝ ܥܒܕ ܠܗ ܙܠܘܡܝܐ، ܥܒܕ ܠܗ ܦܪܡܢ ܩܡ ܩܛܠ ܠܗ ܟܠܝܗܝ ܐܢܐ ܘܩܡ ܡܚܪܘ ܠܗܝ. ܦܐ ܕܝܗ ܐܝܟ ܕܐܡܪܐ ܕܘܙܘܬܐ ܕܝܗ ܫܟܝܪܐ ܫܡܐ ܕܡܪܝܐ ܝܠܗ ܝܕܥ ܠܗ ܠܐܝܬܘܬܐ. ܘܠܐ ܝܠܗ ܒܣ ܝܥܢܝ ܐܝܐ ܐܝܟ ܕܐܡܪܐ ܐܝ ܩܛܥܬ ܐܠܗܐ ܕܝܘܚ ܟܠܢ ܚܕܝ ܒܝܗ ܕܝܗ، ܕܚܕܐ ܠܢ ܐܚܢܝ ܩܡ ܝܗܒܝ ܠܗ ܐܠܢ. ܐܝܐ ܝܠܗ ܒܕܡܢ ܣܗܕ̈ܐ ܟܠܝܗܝ، ܣܗܕ̈ܐ ܕܐܡܘܬ̈ܐ ܐܚܪ̈ܢܐ ܟܡܐ ܝܗܒܝ ܠܗ، ܟܠ ܣܗܕܐ ܟܡܐ ܩܛܥܬ ܐܬܪܐ ܝܗܒܝ ܠܗ. ܐܚܢܝ ܒܫܢ̈ܐ ܡܢ ܩܕܡܝܐ، ܐܝܟ ܕܐܡܪܗ ܪܒܝ ܝܥܩܘܒ، ܡܢ ܩܕܡܝܐ ܡܢ ܫܘܪܝܐ ܡܫܘܪܝܐ ܝܠܗ، ܘܗܠ ܐܕܝܐ، ܗܠ ܕܝܠܗ ܡܛܝܬܐ ܠܪܒܝܬܐ ܟܠܪܐ ܘܗܠ ܕܝܠܗ ܡܛܝܐ ܠܗ ܠܪܒܝ ܓܝܡܣ، ܗܠ ܐܕܝܐ ܐܢܐ ܒܛܠܒܐ ܕܝܗܒܢ ܚܕ ܩܛܥܬ ܐܬܪܐ ܠܐ ܚܕ ܡܢܕܝ ܐܚܪܢܐ. ܐܝܐ ܝܠܗ ܚܩܘܬܐ ܕܝܢ ܐܝܟ ܕܝܗܒܝ ܠܗ ܐܠܢ، ܫܒܘܩ ܡܢ ܕܐܝܐ ܓܪܓ ܠܐ ܒܣ ܝܗܘܐ ܡܘܕܝ ܗܘܐ ܒܦܪܡܬܐ، ܒܦܪܡܬܐ ܦܪܡܐ، ܦܪܡܬܐ ܕܝܠܗ ܗܘܝܬܐ ܓܘ ܣܡܝܠܐ، ܓܪܓ ܡܨܝ ܗܘܐ ܠܗ ܓܘ دستور الدولة، ܫܘܠܛܢܐ ܩܢܛܪܘܢܝܐ، ܫܘܠܛܢܐ ܕܟܘܪܕܣܬܢ، ܓܪܓ ܡܨܝ ܗܘܐ ܠܗ. ܗܠ ܐܕܝܐ ܒܫܡܐ ܝܘܚ، ܗܝܟ ܚܕ ܡܢܕܝ ܠܝܬ ܒܘܬ ܕܝܗ. ܦܐ ܒܣܝܡܐ ܪܒܐ ܡܘܟܬܐ ܘܐܕܝܐ ܟܠܝܗܝ ܐܢܐ ܐܝܟ ܕܐܡܪܐ ܫܘܬܐܣ̈ܐ، ܦܪ̈ܨܘܦܐ ܕܝܠܗ ܐܢܐ ܡܓܘܪܒܐ ܕܝܠܗ ܦܠܝܚܐ ܕܝܕܥ ܠܗ ܐܝܐ ܠܝܬܘܬܐ. ܘܦܪܝܫܐܝܬ ܕܘܙܘܬܐ ܩܘܒܠܛܝܒܘܬܐ ܠܡܫܕܪܘܬܐ ܡܢ ܐܡܪܝܟܐ، ܪܒܝ ܣܡ ܕܪܡܘ، ܪܒܝ ܐܘܓܪ، ܘܓܡܥܬ ܕܝܠܗ ܡܢ ܟܠܗ ܕܐܬܐ ܠܗ ܕܪܫ ܠܗ ܒܕܐܘܐ ܩܨܬ ܕܘܙܘܬܐ، ܐܝܟ ܕܫܡܥ ܠܝ ܡܢ ܪܒܝܬܐ ܟܠܪܐ، ܪܒܐ ܝܠܗ ܕܘܙܘܬܐ ܡܓܘܪܒܬܐ، ܐܦ ܪܫ ܩܠܐ، ܡܓܘܪܒ ܠܗ ܕܒܢܝܢܐ ܦܝܫ ܗܘܐ ܒܢܝܐ، ܐܦ ܚܕ ܫܘܬܐܣܐ ܠܐ ܩܡ ܠܗ ܒܘܓܒܘܬܐ ܕܒܢܐ ܗܘܐ ܠܗ، ܘܠܐ ܚܕ ܫܘܠܛܢܐ ܩܡ ܠܗ، ܐܝ ܕܫܘܠܛܢܐ ܘܕܘܙܘܬܐ ܓܪܓ ܒܢܐ ܗܘܐ ܠܗ ܘܗܘ ܗܘܐ ܗܘܐ الممنون، ܫܘܠܛܢܐ ܩܢܛܪܘܢܝܐ ܝܢ ܫܘܠܛܢܐ ܟܘܪܕܣܬܢ. ܦܠܐ ܩܡ ܠܗ ܒܕܐܝܐ ܝܗܘܣܐ. ܦܠܐ ܐܝܟ ܕܐܡܪܐ ܪܒܝ ܣܡ، ܠܐ ܒܣ ܐܚܢܢ ܫܩܠ ܠܢ ܩܛܥܐ ܠܐܟܐ، ܓܪܓ ܐܝܐ ܩܛܥܐ ܕܘܙܘܬܐ ܦܝܫܐ ܒܢܝܬܐ، ܦܝܫܐ ܚܕ ܕܟܪܐ ܩܐ ܕܐܢܐ ܣܗܕ̈ܐ ܕܝܢ ܕܠܐ ܡܫܟܚ ܠܗ. ܘܡܢܗ ܕܘܙܘܬܐ ܓܪܓ ܗܘ ܚܕ ܡܢܕܝ ܐܚܪܢܐ ܒܥܝܢ ܡܬܚܠܢ ܠܘܟܘܢ، ܐܝܬܠܢ ܐܘܦ ܣܗܕ̈ܐ ܕأنفال. أنفال ܕܝܡܪܝ ܗܘܐ ܠܗ، ܐܝܐ ܚܟܘܡܬܐ ܕܝܠܗ ܥܒܝܪܐ ܠܗ ܫܘܠܛܢܐ ܕܡܚܐ ܠܗ ܠܓܪܒܝܐ ܕܥܝܪܩ ܟܠܝܗܝ ܡܬܘܬ̈ܐ، ܥܘܡܪ̈ܢܐ، ܦܪ̈ܨܘܦܐ، ܐܢܫ̈ܐ، ܟܠܝܗܝ ܩܡ ܛܪܕ ܠܗܝ. ܣܒܒ ܡܢ ܕܝܢ ܒܪܝܐ ܬܢܝܘܝ ܡܢ ܕܐܢܝ ܓܘܗ ܩܡ ܛܪܕ ܠܗܝ. ܦܐ ܐܢܝ تقريبا، ܐܢܐ ܐܝܟ ܕܝܘܢ ܐܢܐ تقريبا ܚܕ 110 ܦܪ̈ܨܘܦܐ ܝܠܗܝ، ܒܣ ܚܫܢ ܩܢܛܪܘܢ ܩܡ ܡܝܬܝ ܗܘܐ ܠܗ ܡܢ ܡܐܟܐ ܡܝܬܝ ܗܘܐ ܠܗ ܒܙ ܡܪܐ ܩܘܒܠ 160 ܦܪ̈ܨܘܦܐ ܕܝܠܗ ܐܢܐ، ܐܦ ܐܢܝ ܒܙܠܡܝܐ ܐܬܝ ܠܐܟܐ ܝܗܒܠ ܦܘܚܠܐ ܕܐܬܝ ܗܘܐ، ܐܬܐ ܠܗ ܡܪܐ ܐܘܐ ܚܘܟܡܐ ܒܒܐ ܕܪܚܡܐ ܝܠܗ ܘܡܪܚܡܢܐ ܝܠܗ، ܐܚܢܝ ܒܕܪܚ، ܕܪܐ ܠܐܟܐ ܐܬܐ ܡܢܝܗܝ ܐܝܬ ܗܘܐ ܠܗ ܟܠܦܬܐ ܠܐܟܐ ܘܚܕܟܡܐ ܡܢܝܗܝ ܕܘܙܘܬܐ ܣܪܝ ܒܪܒܐ ܫܘܠܢ̈ܐ ܐܬܐ ܠܗ ܠܐܟܐ، ܘܗܠ ܐܕܝܐ ܐܢܐ ܐܢܫ̈ܐ ܬܠܝܩܐ ܝܠܗ ܘܠܝܬ ܠܗ ܒܝܬ ܩܒܘܪܐ ܘܠܐ ܡܢܕܝ. ܦܒܥܝܚ ܡܘܕܝ، ܐܦ ܐܢܝ ܝܢ ܠܐܟܐ ܝܢ ܚܕ ܕܘܟܬܐ ܐܚܪܬܐ، ܚܕ ܩܝܡܬܐ ܦܝܫܐ ܥܒܝܕܬܐ ܒܫܡܐ، ܢܛܪܢܬܐ ܦܝܫܐ ܥܒܝܕܬܐ ܒܫܡܐ ܕܐܢܐ، ܐܢܐ ܘܐܢܐ ܝܠܗ مقابل ܕܘ ܚܕ ܕܘܙܘܬܐ، ܣܒܒ ܐܦ ܐܢܐ ܒܟܬܬ̈ܐ ܘܝܠܘܢܟܘ ܙܥܘܪ̈ܐ ܟܠܗ ܩܡ ܕܪܝ ܠܗ ܓܘ ܐܦܪܐ. ܦܛܠܒܚ ܡܢܘܟܘܢ ܐܚܬܘܢ ܐܝ ܡܣܕܪܘܬܐ ܡܢܘܟܘܢ ܝܢ ܡܢ ܫܘܠܛܢܐ ܠܐ. ܦܐܕܝܐ ܐܝܟ ܒܥܘܬܐ ܕܝܘܟܘܢ ܟܠܢ، ܡܨܠܚ ܚܕ ܨܠܘܬܐ ܕܐܘܢ ܕܫܡܝܐ، ܘܢܝܬ ܣܗܕ̈ܢ، ܐܢܝ ܕܝܠܗ ܠܐܟܐ، ܣܗܕ̈ܢ ܒܪܝܪ̈ܐ، ܣܗܕ̈ܢ ܙܠܝܡ̈ܐ، ܠܐܟܐ ܡܨܠܚ ܚܕ ܨܠܘܬܐ ܐܠܝܗܝ. ܐܒܘܢ ܕܒܫܡܝܐ، ܢܡܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ ܟܡܐ ܕܒܫܡܝܐ ܘܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢ ܝܘܡܢܐ، ܘܫܒܘܩ ܠܢ ܚܘܒܢ ܟܡܐ ܕܐܚܢܢ ܫܒܩ ܠܚܝܒܢ، ܘܠܐ ܬܠܢ ܡܣܝܘܠܢ ܠܦܨܢ ܒܝܫܐ، ܡܛܠ ܕܝܠܟ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܢܚܡ ܡܪܢ، ܡܝܬܢ ܒܚܢܢܟ، ܘܐܩܝܡ ܐܢܢ ܡܢ ܝܡܝܢܟ، ܘܐܠܒܫܢ ܫܘܒܚܐ ܒܡܠܟܘܬܟ. ܚܠܝܛܢ ܡܢ ܟܐܢ̈ܐ ܓܡܪܐ ܨܒܝܢܐ ܒܪܫ ܡܕܠܠ، ܡܪܐ ܕܡܘܬܢ ܘܚܝܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܗܐ ܡܢܝܚ ܠܗ ܘܠܐ ܝܠܗ ܒܘܣܡܐ ܕܫܡܝܐ، ܘܗܘܝܬ ܒܣܝܡܐ ܪܒܐ ܦܩܘܕܐ ܠܗ.